ມາຮອດເພິ່ນກໍເອົານ້ຳຝາງມາຖວາຍພີ່ນ້ອງ ໝູ່ບ້ານໄທດຳເພິ່ນກໍຟ້ອນຖວາຍການຕ້ອນຮັບ. ຫຼວງພີ່ເອ ວັດທະນາມາຮອດມາເຖິງກໍເອີ້ນໝູ່ເອີ້ນພວກເອີ້ນໄທບ້ານມາຟ້ອນເປັນການຕ້ອນຮັບພີ່ນ້ອງ. ນີ້ຄືຕ້ອນຮັບແຂກຜູ້ມາຢ້ຽມນະ. ເດັກນ້ອຍກໍມາຟ້ອນ ຄົນໃຫຍ່ກໍມາຟ້ອນ. ໂອ້ຍ ເບິ່ງແລ້ວຕາອອນຊອນຫຼາຍ. ຂະໜາດເຮົາເປັນແຂກຕ່າງຖິ່ນເດ້ນີ້ ມາຟ້ອນຖວາຍ ມາລຳຖວາຍ ເດັກນ້ອຍກໍມາລຳຖວາຍ ເປັນການຕ້ອນຮັບແຂກອາຄັນຕຸກະທີ່ເດີນທາງມາແຕ່ໄກ. ເຫັນແລ້ວກໍໜ້າຊື່ນຊົມ ເຫັນແລ້ວກໍໜ້າສະອອນຍິນດີ. ໝູ່ບ້ານໄທດຳນີ້ເປັນໝູ່ບ້ານທີ່ອົບພະຍົບມາຈາກຈັງຫວັດຫວຽດນາມພີ່ນ້ອງ, ແຕ່ວ່າມາຢູ່ໃນໄທໂດນ ຈົນທຸກຄົນມີເຊື້ອຊາດໄທໝົດແລ້ວ. ເຫັນແລ້ວກໍອອນຊອນ ເຫັນແລ້ວກໍສະອອນຫຼາຍ. ພີ່ນ້ອງເບິ່ງແລ້ວກໍເກີດຄວາມປີຕິຍິນດີ, ເຂົາເຈົ້າກໍມາຕ້ອນຮັບ ເປັນສິ່ງທີ່ຫາໄດ້ຍາກ. ຄົນໜຸ່ມກໍມາຟ້ອນ ຄົນເຖົ້າກໍມາຟ້ອນ. ເປັນໝູ່ບ້ານທີ່ມີພາສາ ມີວັດທະນະທຳທີ່ບໍ່ຄືຜູ້ໃດພີ່ນ້ອງ. ໝູ່ບ້ານໄທດຳ ອຳເພີຊຽງຄານ ຈັງຫວັດເລີຍ. ມາເຫັນປະເພນີເຂົາແລ້ວກະຊື່ນຊົມຍິນດີພໍສົມຄວນ. ເບິ່ງແລ້ວກໍມ່ວນເດ້ພີ່ນ້ອງ. ມາຟ້ອນ ມາເຕັ້ນ ມາຍ້ອນ ມາລຳ. ໂອ້ຍ ເບິ່ງແລ້ວກະຊື່ນຊົມຍິນດີຢູ່. ເພິ່ນມາຟ້ອນ ມາຍ້ອນ ມາລຳແບບນີ້ ເປັນການຕ້ອນຮັບ. ຫຼັງຈາກນັ້ນກໍສົນທະນາພາທີ ຖາມຂ່າວ ເປັນຕາມທຳມະດານະ. ມາສົນທະນາຖາມຂ່າວເພິ່ນວ່າມາຈາກໃສ ໝູ່ບ້ານຢູ່ໃສ ເຊື້ອສາຍເປັນຈັ່ງໃດ. ອັນນີ້ກໍເລີຍມອບລາງວັນໃຫ້ແກ່ໜູໆນ້ອງໆ ຜູ້ທີ່ມາຟ້ອນຕ້ອນຮັບ ເປັນທຶນການສຶກສາເລັກໆນ້ອຍໆ. ແລ້ວກໍຂຶ້ນມາເບິ່ງບ້ານເບິ່ງເຮືອນເພິ່ນພີ່ນ້ອງ. ໄທບ້ານໄທເຮືອນເພິ່ນກະເປັນບ້ານເປັນເຮືອນຄ້າຍໆກັນນີ້ລະກັບໝູ່ບ້ານເຮົານະ. ມີເຮືອນມີຊານ ອັນນີ້ກໍເປັນໂມບາຍ ເປັນໃຍແມງມຸມ ເອົາມາປະດັບຕົກແຕ່ງໃຫ້ເກີດຄວາມສວຍງາມ. ເປັນຂອງໃຊ້ຂອງສອຍຕ່າງໆນານາ. ນີ້ແຫຼະພີ່ນ້ອງ ເບິ່ງແລ້ວກໍຈັກສານຈາກໄມ້ໄຜ່. ໂອ້ຍ ອັນນີ້ກະ ເອົາຄລິບນີ້ແລ້ວລົງ ວ່າຊິບາຍຄ່ອຍໆ ແຕ່ຫັງຫຼຸດປົກເລັກລົງມາເອົາໂລດ. ນີ້ກໍໄດ້ ກໍຍ່າງລົງມາທາງລຸ່ມພີ່ນ້ອງ ມາເບິ່ງເຮືອນເບິ່ງຊານເບິ່ງເລົ້າ. ເປັນວັດທະນະທຳຄືບ້ານເຮົານີ້ລະ ເບິ່ງແລ້ວກໍງາມຫູງາມຕາ ຄືອີສານໂບລານເຮົາແຕ່ເກົ່າເລີຍ. ເປັນໝູ່ບ້ານໄທດຳ ເຂົາກໍມີ ເອີ້ນອີ່ຫຍັງດອກນີ້ ລືມຊື່ແລ້ວລະ. ແນວຂີ່ແນວຢຽບນີ້ລະ. ແລ້ວກະ ເອົາຍ່າງເບິ່ງຫຼາ ອີຫຼ້ານາງນ້ອຍນີ້ ມັນກໍຊິມາຍ່າງຂາໂທກເທກໃຫ້ເບິ່ງ. ໂອ້ ໂອ້ ມີຄວາມສາມາດ ຄືຊົງໂຕໄດ້ ຫວາ ຍ່າງຂາໂທກເທກໄດ້ເນາະ. ເບິ່ງແລ້ວກະຕ້ອງຊົງຕົວພໍສົມຄວນນະ ຕ້ອງຍ່າງໄດ້ພໍສົມຄວນ. ໂອ້ ແລ້ວກໍມາເບິ່ງຂອງໃຍແມງມຸມນີ້ ກໍເລີຍອຸດໜູນເພິ່ນ 10 ອັນພີ່ນ້ອງ ອັນລະ 150 ບາດ ເອົາມາໄວ້ຖ້າເຮັດບຸນພະເວດ ຟັງເທດມະຫາຊາດ. ເບິ່ງແລ້ວກໍ ໂອ້ ຂອງຝາກຂອງຕ້ອນ ຂອງຊື້ຂອງຂາຍ ອຸດໜູນແດ່ ເປັນຕາມທຳມະດາ. ຫຼວງພີ່ເອ ວັດທະນາກໍເລີຍເລືອກເອົາ 10 ອັນ ອັນລະ 150 ບາດ ເປັນ 1,500 ບາດ. ແລ້ວກໍຂຶ້ນໄປເບິ່ງເທິງເຮືອນເທິງຊານເພິ່ນເດ້ນີ້ ຂອງໃຊ້ຂອງສອຍເພິ່ນ ນິມົນຂຶ້ນໄປເບິ່ງເຮືອນຊານເພິ່ນ ມີຫ້ອງພໍ່ ມີຫ້ອງແມ່ ມີຫ້ອງລູກ ມີທຸກສິ່ງທຸກຢ່າງ ຈັດເປັນພິພິທະພັນວ່າເຖາະ ຂອງພີ່ນ້ອງຊົນເຜົ່າໄທດຳ. ໄດ້ຍິນແຕ່ເພງໄທດຳລຳພັນພີ່ນ້ອງ. ເຫັນແລ້ວກະ ໂອ້ ເຂົາເຈົ້າກະຈັດໄວ້ໃຫ້ເບິ່ງເນາະ ນະ ເຊື້ອຊາດເຊື້ອສາຍ. ຕອນນີ້ເປັນຄົນໄທນຳກັນໝົດແລ້ວລະ. ແຕ່ກ່ອນກະເປັນເຊື້ອສາຍຫວຽດນາມ ແຕ່ປັດຈຸບັນນີ້ກະໝູ່ພໍ່ໝູ່ແມ່ເປັນເຊື້ອສາຍຫວຽດນາມ ກະຄົງລົ້ມຫາຍຕາຍໄປໝົດແລ້ວ ກະເຫຼືອແຕ່ລູກໆນີ້ລະພີ່ນ້ອງ. ກະເລີຍເຂົ້າມາຢ້ຽມມາຊົມໝູ່ບ້ານໄທດຳລຳພັນ ໝູ່ບ້ານໄທດຳ ອຳເພີຊຽງຄານ ຈັງຫວັດເລີຍພີ່ນ້ອງ. ມາຮອດເພິ່ນກໍເອົານ້ຳຝາງມາຖວາຍພີ່ນ້ອງ ໝູ່ບ້ານໄທດຳເພິ່ນກໍຟ້ອນຖວາຍການຕ້ອນຮັບ. ຫຼວງພີ່ເອ ວັດທະນາມາຮອດມາເຖິງກໍເອີ້ນໝູ່ເອີ້ນພວກເອີ້ນໄທບ້ານມາຟ້ອນເປັນການຕ້ອນຮັບພີ່ນ້ອງ. ນີ້ຄືຕ້ອນຮັບແຂກຜູ້ມາຢ້ຽມນະ. ເດັກນ້ອຍກໍມາຟ້ອນ ຄົນໃຫຍ່ກໍມາຟ້ອນ ໂອ້ຍ ເບິ່ງແລ້ວຕາອອນຊອນຫຼາຍ. ຂະໜາດເຮົາເປັນແຂກຕ່າງຖິ່ນເດ້ນີ້ ມາຟ້ອນຖວາຍ ມາລຳຖວາຍ ເດັກນ້ອຍກໍມາລຳຖວາຍ ເປັນການຕ້ອນຮັບແຂກອາຄັນຕຸກະທີ່ເດີນທາງມາແຕ່ໄກ. ເຫັນແລ້ວກໍໜ້າຊື່ນຊົມ ເຫັນແລ້ວກໍໜ້າສະອອນຍິນດີ. ໝູ່ບ້ານໄທດຳນີ້ເປັນໝູ່ບ້ານທີ່ອົບພະຍົບມາຈາກຈັງຫວັດຫວຽດນາມພີ່ນ້ອງ, ແຕ່ວ່າມາຢູ່ໃນໄທໂດນ ຈົນທຸກຄົນມີເຊື້ອຊາດໄທໝົດແລ້ວ. ເຫັນແລ້ວກໍອອນຊອນ ເຫັນແລ້ວກໍສະອອນຫຼາຍ. ພີ່ນ້ອງເບິ່ງແລ້ວກໍເກີດຄວາມປີຕິຍິນດີ, ເຂົາເຈົ້າກໍມາຕ້ອນຮັບ ເປັນສິ່ງທີ່ຫາໄດ້ຍາກ. ຄົນໜຸ່ມກໍມາຟ້ອນ ຄົນເຖົ້າກໍມາຟ້ອນ. ເປັນໝູ່ບ້ານທີ່ມີພາສາ ມີວັດທະນະທຳທີ່ບໍ່ຄືຜູ້ໃດ ພີ່ນ້ອງ. ໝູ່ບ້ານໄທດຳ ອຳເພີຊຽງຄານ ຈັງຫວັດເລີຍ ມາເຫັນປະເພນີເຂົາແລ້ວກະຊື່ນຊົມຍິນດີພໍສົມຄວນ. ເບິ່ງແລ້ວກໍມ່ວນເດ້ພີ່ນ້ອງ, ມາຟ້ອນ ມາເຕັ້ນ ມາຍ້ອນ ມາລຳ ໂອ້ຍ ເບິ່ງແລ້ວກະຊື່ນຊົມຍິນດີຢູ່. ເພິ່ນມາຟ້ອນ ມາຍ້ອນ ມາລຳແບບນີ້ ເປັນການຕ້ອນຮັບ. ຫຼັງຈາກນັ້ນກໍສົນທະນາພາທີ ຖາມຂ່າວຖາມຄາວ ເປັນຕາມທຳມະດານະ. ມາສົນທະນາຖາມຂ່າວເພິ່ນວ່າມາຈາກໃສ ໝູ່ບ້ານຢູ່ໃສ ເຊື້ອສາຍເປັນຈັ່ງໃດ. ອັນນີ້ກໍເລີຍມອບລາງວັນໃຫ້ແກ່ໜູໆນ້ອງໆ ຜູ້ທີ່ມາຟ້ອນຕ້ອນຮັບ ເປັນທຶນການສຶກສາເລັກໆນ້ອຍໆ. ແລ້ວກໍຂຶ້ນມາເບິ່ງບ້ານເບິ່ງເຮືອນເພິ່ນ ພີ່ນ້ອງ, ໄທບ້ານໄທເຮືອນເພິ່ນກະເປັນບ້ານເປັນເຮືອນຄ້າຍໆກັນນີ້ລະກັບໝູ່ບ້ານເຮົານະ, ມີເຮືອນມີຊານ ມີ ອັນນີ້ກໍເປັນໂມບາຍ ເປັນໃຍແມງມຸມ ເອົາມາປະດັບຕົກແຕ່ງໃຫ້ເກີດຄວາມສວຍງາມ ເປັນຂອງໃຊ້ຂອງສອຍຕ່າງໆນານາ. ນີ້ແຫຼະພີ່ນ້ອງ ເບິ່ງແລ້ວກະຈັກສານຈາກໄມ້ໄຜ່. ໂອ້ຍ ອັນນີ້ກະ ເອົາຄລິບນີ້ແລ້ວລົງ ວ່າຊິບາຍຄ່ອຍໆ ແຕ່ຫັງຫຼຸດປົກເຫຼັກລົງມາເອົາໂລດນີ້ກະໄດ້. ກະຍ່າງລົງມາທາງລຸ່ມພີ່ນ້ອງ ມາເບິ່ງເຮືອນເບິ່ງຊານເບິ່ງເລົ້າ ເປັນວັດທະນະທຳຄືບ້ານເຮົານີ້ລະ ເບິ່ງແລ້ວກະງາມຫູງາມຕາ ຄືອີສານໂບລານເຮົາແຕ່ເກົ່າເລີຍ. ເປັນໝູ່ບ້ານໄທດຳ ເຂົາກໍມີ ເອີ້ນອີ່ຫຍັງດອກນີ້ ລືມຊື່ແລ້ວລະ ແນວຂີ່ແນວຢຽບນີ້ລະ. ແລ້ວກະ ເອົາຍ່າງເບິ່ງຫຼາຍ ອີ່ຫຼ້ານາງນ້ອຍນີ້ ມັນກໍຊິມາຍ່າງຂາໂຖກເຖກໃຫ້ເບິ່ງ. ໂອ້ ໂອ້ ມີຄວາມສາມາດ ຄືຊົງໂຕໄດ້ຫວາ ຍ່າງຂາໂຖກເຖກໄດ້ເນາະ ເບິ່ງແລ້ວກະຕ້ອງຊົງຕົວພໍສົມຄວນນະ ຕ້ອງຍ່າງໄດ້ພໍສົມຄວນ. ໂອ້ ແລ້ວກໍມາເບິ່ງຂອງໃຍແມງມຸມນີ້ ກໍເລີຍອຸດໜູນເພິ່ນ 10 ອັນພີ່ນ້ອງ ອັນລະ 150 ບາດ ເອົາມາໄວ້ຖ້າເຮັດບຸນພະເວດ ຟັງເທດມະຫາຊາດ. ເບິ່ງແລ້ວກໍ ໂອ້ ຂອງຝາກຂອງຕ້ອນ ຂອງຊື້ຂອງຂາຍ ອຸດໜູນແດ່ ເປັນຕາມທຳມະດາ. ຫຼວງພີ່ເອວັດທະນາກໍເລີຍເລືອກເອົາ 10 ອັນ ອັນລະ 150 ບາດ ເປັນ 1,500 ບາດ. ແລ້ວກໍຂຶ້ນໄປເບິ່ງເທິງເຮືອນເທິງຊານເພິ່ນເດ້ນີ້ ຂອງໃຊ້ຂອງສອຍເພິ່ນ ນິມົນຂຶ້ນໄປເບິ່ງເຮືອນຊານເພິ່ນ ມີຫ້ອງພໍ່ ມີຫ້ອງແມ່ ມີຫ້ອງລູກ ມີທຸກສິ່ງທຸກຢ່າງ ຈັດເປັນພິພິທະພັນວ່າເຖາະ ຂອງພີ່ນ້ອງຊົນເຜົ່າໄທດຳ. ໄດ້ຍິນແຕ່ເພງໄທດຳລຳພັນພີ່ນ້ອງ ເຫັນແລ້ວກະ ໂອ້ ເຂົາເຈົ້າກະຈັດໄວ້ໃຫ້ເບິ່ງເນາະ ນະ ເຊື້ອຊາດເຊື້ອສາຍ. ຕອນນີ້ເປັນຄົນໄທນຳກັນໝົດແລ້ວລະ ແຕ່ກ່ອນກະເປັນເຊື້ອສາຍຫວຽດນາມ ແຕ່ປັດຈຸບັນນີ້ກະໝູ່ພໍ່ໝູ່ແມ່ເປັນເຊື້ອສາຍຫວຽດນາມ ກະຄົງລົ້ມຫາຍຕາຍໄປໝົດແລ້ວ ກະເຫຼືອແຕ່ລູກໆນີ້ລະພີ່ນ້ອງ ກະເລີຍເຂົ້າມາຢ້ຽມມາຊົມໝູ່ບ້ານໄທດຳລຳພັນ ໝູ່ບ້ານໄທດຳ ອຳເພີຊຽງຄານ ຈັງຫວັດເລີຍພີ່ນ້ອງ.